ຫວາ ນ້ອງໂອ້ຍຄິດວ່ານຳບ່າວລາວນີ້ມີງົບເທົ່າໃດແລ້ວ? ເອົາໃຫ້ເດົາ. ເດົາ. ຮະ? ເຮົາກໍວ່າ 40000. 40000. ໂອ້ຍ ສາທຸເນາະ ຄັນວ່າ 40000 ນົບມືແມ່. ສາທຸ ຄັນວ່າ 40000. ສາທຸ ສາທຸ ສາທຸ. ບໍ່ຕ້ອງໃຊ້ກ້ອງຫຼັງ ເພາະວ່າຢູ່ກ້ອງໜ້າລະ ມີກັນແນວນີ້. ໃຜ? ອັນນີ້ບໍ່? ບໍ່ເດ້ ລົມມັນປິວເນາະ ລົມມັນພັດນະ. ຂະໜາດຜົມບ່າວລາວກໍຍັງປົກລົງມາຢູ່ແນວນີ້. ເອົາຊ່າງມັນພີ່ນ້ອງເອີຍ 40000 ນ້ອງໂອ້ຍວ່າ. ເຊື່ອວ່າຫຼາຍຜູ້ຫຼາຍຄົນກໍໃຈຈົດໃຈຈ່ອເດ້ ຢາກຮູ້ເນາະ ຢາກຮູ້. ຊິເວົ້າກໍບໍ່ເວົ້າ ລີລາແທ້ບ່າວລາວນີ້ຊິວ່າ. ເວົ້າອອກມາແຕ່ມັນຊິເປັນຫຍັງ ພີ່ນ້ອງເອີຍ. ສະບາຍດີ ສະບາຍດີ ສະຫວັດດີພີ່ນ້ອງ FC ເບິດສູ່ຜູ້ສູ່ຄົນ. ອາຈີ້ເຂົ້າມາໃກ້ໆເລີຍພີ່ນ້ອງ. ໜ້າບ່າວລາວຄືຂາວຫວາ ໜ້ານ້ອງໂອ້ຍຄືດຳປຶກໆແທ້ບໍ? ຫຼືວ່າບໍ່ຖືກແສງໄຟເນາະ? ມີແຕ່ໜ້າບ່າວລາວຜູ້ດຽວຖືກແສງໄຟພີ່ນ້ອງເອີຍ ມັນກໍເລີຍຄືຂາວແດ່. ທີ່ຈິງກໍໜ້າແຫຼໜ້າເກົາຟ້າຄືກັນນັ້ນແຫຼະ. ຫຼັງຈາກທີ່ເຮົາປ່ອຍຄລິບເນາະ ວັດແທກທີ່ດິນທີ່ດອນ ໃຫ້ນ້ອງໂອ້ຍເພິ່ນໄປເປັນທີ່ລຽບຮ້ອຍເນາະພີ່ນ້ອງເນາະ ເປັນທີ່ລຽບຮ້ອຍ. ແລ້ວກໍມີທັງຜູ້ຫຼັກຜູ້ໃຫຍ່ເນາະ ເພິ່ນກໍຢາກເວົ້າຢາກລົມກັບນ້ອງໂອ້ຍ ແຕ່ບໍ່ຮູ້ວ່າຊິໂທຕິດຫຼືບໍ່. ປ່ອຍຄລິບໄປເປັນທີ່ລຽບຮ້ອຍເນາະ ແລະຄລິບນີ້ກໍຊິບໍ່ເວົ້າຍືດເວົ້າຍາວເລີຍພີ່ນ້ອງເອີຍ ຊິມາສະເຫຼີຍຍອດເງິນທີ່ວ່າເພິ່ນສົມທົບຊື້ດິນເຂົ້າມາຫັ້ນແຫຼະເນາະ. ແລ້ວກໍຊິໂທຄຸຍກັບຜູ້ຫຼັກຜູ້ໃຫຍ່ເພິ່ນຫັ້ນນະ ຫຼືວ່າໃຫ້ນ້ອງແຕມານັ່ງນຳບໍ່ ມາເຂົ້າຟັງຄລິບນຳບໍ່ ຫຼືວ່າຈັ່ງໃດ? ບໍ່ດີກວ່າເນາະພີ່ນ້ອງເນາະ ບໍ່ໃຫ້ລາວມາເຂົ້າດີກວ່າ. ກະຫຼາຍຄູ່ຫຼາຍຄົນກະຢາກຮູ້ຄືກັນ. ຝົນຊິຕົກເດ້ພີ່ນ້ອງເອີຍ ຕອນນີ້ນະ ຟ້າມາເຫຼື້ອມ. ເມື່ອກີ້ນີ້ມັນມືດມາເບິດທີບເລີຍ ແຕ່ວ່າມີລົມມາກ່ອນແລ້ວ. ພໍລົມມານີ້ມັນກະພັດໄປເບິດເລີຍ ພັດເມກພັດຝົນໄປເບິດເລີຍ. ມີແຕ່ຟ້າເຫຼື້ອມຕອນນີ້ ຢ້ານບໍ່ຕົກຢູ່. ຫຼາຍຄູ່ຫຼາຍຄົນກໍໃຈຈົດໃຈຈ່ອເນາະ ຢາກຮູ້ດິນ ແລ້ວກໍຢາກຮູ້ເນື້ອທີ່ດິນ ແລ້ວກໍຢາກຮູ້ລາຄາດິນເນາະ. ແຕ່ບາດນີ້ກໍໄດ້ຮູ້ໄປເບິດແລ້ວ ລາຄາດິນນະ ລາຄາເພິ່ນເອີ້ນມານະ 60000 ບາດເນາະ ເພິ່ນຫຼຸດໄດ້ເຫຼືອ 55000 ເມັດເສັດຢູ່ນະຫາເບິດ. ປະທັບຕົງປະທັບຕາ ເຊັນພໍ່ບົງພໍ່ບ້ານ ໃບຊື້ຄົງຊື້ຂາຍ ຂຶ້ນຢູ່ກັບພໍ່ບ້ານເພິ່ນເບິດ. ຖ້າເກີດວ່ານ້ອງໂອ້ຍມີເງິນ 65000 ນີ້ກະຄືເງິນຄົບນີ້ນະ ເຮົາກະເອົາເງິນໄປວາງໃຫ້ເພິ່ນໄດ້ເລີຍ ແລ້ວເພິ່ນກະທຳສັນຍາຊື້ຂາຍກັນເລີຍ ເຮົາບໍ່ຕ້ອງໄປເຮັດຫຍັງອີກແລ້ວ. ຫຼືຊິຖາມຫາສຳມະໂນຄົວບໍ່? ຢູ່ນຳພໍ່ພຸ້ນ. ອໍ ບໍ່ຖາມກໍໄດ້ຕິເນາະ ຂອງຮູ້ຊື່ຮູ້ຫຍັງຢູ່. ຄືວ່າແຫຼະ ເຮືອນນ້ອງແຕນີ້ກໍຍັງບໍ່ທັນໄດ້ມີແບບເລກທີ່ເນາະ ກໍໃສ່ນຳພໍ່ກ່ອນກໍໄດ້ ຄັນວ່າຈຳໄດ້ກໍດີ. ນ້ອງຍັງບໍ່ໄດ້ເຂົ້າໄປຊື່ ຍັງບໍ່ໄດ້ເຂົ້າ. ຍັງບໍ່ທັນໄດ້ເຂົ້າເດ້ ເພາະວ່າ ຄືບັດປີໜ້າປີໃນນີ້ ຄືທາງເມືອງເພິ່ນລົງມາເຮັດນີ້ ນ້ອງແຕກໍໄປດຳເນີນການເຮັດໄດ້ເລີຍ. ແບບເຮົາມີເຮືອນຂອງເຮົາແລ້ວນະ ກໍເຮັດຂອງເຮົາຕ່າງຫາກໂລດ. ອ່ະ ພີ່ນ້ອງເອີຍເນາະ ລາຄາ 55000 ແຕ່ວ່າເນາະ ບອກໄວ້ເລີຍວ່າຍັງບໍ່ຄົບເນາະ ຍັງບໍ່ພໍ ຈຳນວນເງິນນະຍັງບໍ່ພໍດອກ ນຳບ່າວລາວນີ້ ຍັງຫຼາຍເຕີບໃດ໋ນ້ອງໂອ້ຍ. ຍັງເຫຼືອສອງ ຍັງເຫຼືອ 15000 ບໍ່? ເກີນແລ້ວເນາະ. ຄັນຊິເວົ້າອອກມາກະ ບາງຄົນກະຢາກໃຫ້ເວົ້າໄວໆເນາະ ບາງຄົນກະຊິຫຼີໄປວ່າ ບ່າວລາວຊິເວົ້າຕອນໃດ ຊິສະເຫຼີຍຕອນໃດຫັ້ນນະ ປະມານນີ້. ນີ້ກະຄອມເມັນເຂົາກະດ່າພໍແຮງແລ້ວ ບໍ່ຈັກຄືລີລາແທ້ ຫຍັງຊັ້ນຫຍັງຊີ້. ຕອນນີ້ມີງົບຢູ່ນຳບ່າວລາວນີ້ ມັນບໍ່ຮອດພຸ້ນ ມັນບໍ່ຮອດ 40000. 30000. 25000. ບໍ່ຮອດນ້ອງແຕ ມີງົບຢູ່ 20000. ເດີພີ່ນ້ອງ ມີງົບຢູ່ 20000 ຕອນນີ້ນະ ຈາກລາຄາດິນນະ 55000 ເນາະ. ແມ່ນ. ໄດ້ມາແລ້ວ 20000 20000 ນີ້ໄດ້ມາກ່ອນ ຍັງບໍ່ທັນໄດ້ຮູ້ລາຄາດິນເດ້ເນາະ ແຄ່ລະຮູ້ລາຄາຄ່າວໆໄດ້ວ່າ 60000 ນະ ເພິ່ນກະຄົງຮູ້ວ່ານ້ອງເພິ່ນຊິໄດ້ດິນແລ້ວນະ ມີບ່ອນຊິຊື້ດິນແລ້ວ ເພິ່ນກໍໂອນມາໃຫ້ເລີຍ 20,000 ເນາະ ແຕ່ກໍມີປາຍມັນນັ້ນແຫຼະ ເພາະວ່າ 10,000 ເພິ່ນກໍຫັກຄ່າທຳນຽມ 200 ຫັ້ນນະ ຄ່າຜ່ານບັນຊີ ປະມານນີ້ແຫຼະເນາະ ເພິ່ນກໍມີປາຍມາໃຫ້. ອັນນີ້ເຮົາເວົ້າຕົງໆຊະ ເພິ່ນກໍມາໃຫ້ແບບ ປາຍມັນເພິ່ນກໍຝາກມາໃຫ້ແບບ ໃຫ້ຄ່ານ້ຳເມືອງນ້ຳມັນບ່າວລາວຢູ່ ອັນນີ້ນະເນາະ ຕ້ອງນັບຖືໃນນ້ຳໃຈເພິ່ນ ຂອບບຸນຂອບຄຸນເພິ່ນຫຼາຍໆ ພີ່ນ້ອງເອີຍເນາະ. ເພິ່ນຝາກມານະ 20,000 ນີ້ຄືເພິ່ນບໍ່ໄດ້ປະສົງອອກນາມອີກນະ ເພິ່ນບໍ່ປະສົງອອກນາມອີກ ຄືໃຫ້ມາດ້ວຍຄວາມທີ່ວ່າເຕັມໃຈ ແລ້ວກໍໃຫ້ມາດ້ວຍຄວາມທີ່ຮັກແພງຫັ້ນແຫຼະ ສົງສານ. ເພິ່ນກະບໍ່ແມ່ນຄົນລວຍເດ້ນ້ອງໂອຍ ເພິ່ນກໍໄປທຳການທຳງານຄືກັນນີ້ໃດເນາະ ເພິ່ນກໍບໍ່ແມ່ນຄົນລວຍພີ່ນ້ອງເອີຍ ຄົນຫາເຊົ້າກິນຄ່ຳຄືກັນ ຄົນໄທ ໄປທຳງານຢູ່ຕ່າງປະເທດ ແຕ່ວ່າເນາະ ເລດເງິນບ້ານເພິ່ນຕ່າງປະເທດມັນກໍດີກວ່າບ້ານເຮົາຫັ້ນນະເນາະ. ຄືສົມມຸດວ່າເງິນເດືອນຂອງຊຸມເພິ່ນນີ້ ເດືອນລະ 6-7 ພັນຊະແບບນີ້ນະ 6-7 ພັນດອນແບບນີ້ນະ ປະມານນີ້ ແບບນີ້ວ່າຊັ້ນຊະ. ຫຼືວ່າເງິນຕ່າງປະເທດຫັ້ນແຫຼະເນາະ ວ່າມາໄລ່ເລດເປັນເງິນກີບ ຫຼືວ່າເງິນບາດນີ້ ມັນກໍຊິສູງແດ່ ເພາະວ່າເພິ່ນເຄີຍຜ່ານຈຸດນີ້ມານະ ເພິ່ນກໍເລີຍຢາກໃຫ້ນ້ອງໂອຍນີ້ໄດ້ ນ້ອງໂອຍມີທີ່ມີທາງ ແຕ່ເພິ່ນຂໍຢ່າງດຽວແຄ່ນັ້ນ ຄືນ້ອງໂອຍນີ້ຢ່າເຮັດໃຫ້ເພິ່ນຜິດຫວັງ ຢ່າເຮັດໃຫ້ຜູ້ຫຼັກຜູ້ໃຫຍ່ເພິ່ນຜິດຫວັງ ສົມກັບທີ່ເພິ່ນຕັ້ງໃຈ ແລະ ເພິ່ນເມດຕາເຮົາ. ໜຶ່ງມາຄືບໍ່ກິນເຫຼົ້າເມົາສຸລາ ບໍ່ໄປຫຍຸ້ງກ່ຽວກັບສິ່ງເສບຕິດ ສິ່ງມຶນເມົາທຸກສິ່ງທຸກຢ່າງ ໃຫ້ເປັນຄົນດີ ຂະຫຍັນໝັ່ນພຽນ ຮູ້ຈັກເຮັດຮູ້ຈັກຫາ ແຄ່ນັ້ນ ແຄ່ນັ້ນແຫຼະທີ່ເພິ່ນຂໍນະ ບໍ່ໄດ້ຂໍຫຍັງຫຼາຍ. ແລ້ວກະຖ້າບໍ່ພໍຈັ່ງໃດ ເພິ່ນວ່າຖ້າເງິນເດືອນອອກ ກໍຈັ່ງວ່າກັນອີກທີໜຶ່ງ. ອັນນີ້ແຄ່ຄົນແລກໄດ໋ ແຄ່ຄົນທຳອິດຊື່ໆ ບໍ່ກ່ຽວກັບຜູ້ທີ່ວ່າຊິແຕ່ງເມຍໃຫ້ໄດ໋. ອັນນີ້ອີກຄົນໜຶ່ງ ອັນນີ້ນະ ຜູ້ທີ່ວ່າຊິແຕ່ງເມຍໃຫ້ນີ້ອີກຄົນໜຶ່ງ. ອັນນີ້ມັນກໍບໍ່ງ່າຍເດີ ບາງທີກໍເພິ່ນເວົ້າວ່າເພິ່ນຊິແຕ່ງລູກແຕ່ງເມຍໃຫ້ເຮົາ ເພິ່ນກໍຢາກເບິ່ງບຸກຄະລິກ ເບິ່ງການປ່ຽນແປງ ເບິ່ງການພັດທະນາຂອງເຮົາກ່ອນໃດ໋ ວ່າເຮົານີ້ຊິເຮັດໄດ້ທຳໄດ້ບໍ່ ຊິດຸໝັ່ນຂະຫຍັນໝັ່ນພຽນບໍ່ ຖ້າວ່າເພິ່ນຊ່ວຍເຫຼືອໄປແລ້ວ ຊິເຮັດໃຫ້ເພິ່ນພູມໃຈບໍ່ ຫຼືຊິເຮັດໃຫ້ເພິ່ນຜິດຫວັງ ປະມານນີ້ນະ ຫຼືເຮັດໃຫ້ເພິ່ນເສຍໃຈໃນເສຍຄວາມຮູ້ສຶກ ມັນກໍບໍ່ໄດ້ເດ້ພີ່ນ້ອງເອີຍເນາະ. ບາງທີຜູ້ຫຼັກຜູ້ໃຫຍ່ເພິ່ນກໍຢາກເບິ່ງເຮົາຄືກັນ ຍິ່ງເຮົາມີປະຫວັດທີ່ບໍ່ດີເທົ່າໃດນີ້ນ້ອງໂອຍ ເພິ່ນແຮ່ງຢາກເບິ່ງເຮົາ ຢາກພິສູດເບິ່ງວ່າເຈົ້າຊິເປັນຈັ່ງໃດ ເຈົ້າຊິປ່ຽນຊິແປງເຈົ້າຂອງໄດ້ບໍ່ ປະມານນັ້ນແຫຼະພີ່ນ້ອງເອີຍ. ຍັງຂາດຢູ່ເທົ່າໃດນ້ອງໂອຍ? 20,000 ເນາະ ຍັງຂາດຢູ່ 35,000 ຂາດຢູ່ 35,000 ເດ້ພີ່ນ້ອງເອີຍ ຍັງຂາດຢູ່ໜັກພໍສົມຄວນຢູ່ເດ້ 35,000 35,000 ນີ້ກໍບໍ່ແມ່ນວ່າໜ້ອຍເດ້ 20,000 ນີ້ກໍບໍ່ແມ່ນໜ້ອຍຄືກັນ. ບ່າວລາວນີ້ຫານີ້ບໍ່ໄດ້ໄດ້ເດ້ ເດືອນໜຶ່ງ 20,000 ນະພີ່ນ້ອງ ເຮັດຢູທູບນີ້ ອັນນີ້ວ່າຕົງໆເດີ ບ່າວລາວບໍ່ໄດ້ໄດ້ເດ້ 2 ເດືອນບໍ່ໄດ້ ຈັ່ງຊິໄດ້ 20,000 ນະ ເງິນເດືອນຢູທູບນະພີ່ນ້ອງເອີຍ. ແຮ່ງດີ ວິວບໍ່ດີເທົ່າໃດນີ້ ແຮ່ງບໍ່ໃຫ້ເວົ້າເຖິງເນາະ ເລື່ອງເງິນເດືອນນີ້ 20,000 ແລ້ວ ດີໃຈຢູ່ບໍ່ ໄດ້ສົມທົບປະມານ 20,000 ຄິດວ່າຊິໄດ້ສ່ຳນີ້ຢູ່ບໍ່? ບໍ່ແມ່ນຄິດເກີນກວ່າບໍ່ ຍັງຟາດໄປຮອດ 40,000. ເອົ້າ ກໍຕ້ອງເວົ້າ ຕ້ອງເວົ້າຂຶ້ນກ່ອນ ເວົ້າຂຶ້ນກ່ອນບໍ່? ແມ່ນ ໄດ້ເວົ້າໜ້ອຍເລີຍ ກໍວ່າເວົ້າປານນັ້ນບໍ່ ເວົ້າເອົາຂວັນມັນເນາະ. ແມ່ນ ເວົ້າເອົາຂວັນຖົງ ເວົ້າເອົາຂວັນເງິນພີ່ນ້ອງເອີຍ ເວົ້າໃຫ້ເປັນສິລິມົງຄົນກ່ອນ. ແມ່ນ ຟາດມັນສູງໆໄວ້ກ່ອນເນາະ ເພື່ອມື້ອື່ນຊິຫຼັ່ງເຂົ້າມາອີກຫັ້ນນະ. ອັນນີ້ຄືມາສະຫຼຸບຍອດເງິນ ແລ້ວກໍສະເຫຼີຍຍອດເງິນທີ່ວ່າສົມທົບຊື້ທີ່ດິນໃຫ້ນ້ອງໂອຍນຳບ່າວລາວເຂົ້າມາເດີເນາະ. ທັງສະຫຼຸບ ແລ້ວກໍທັງຊິເປີດເລີຍເດີພີ່ນ້ອງເດີເນາະ ເປີດສົມທົບພ້ອມເນາະ ໃນຄລິບດຽວຊະ ບໍ່ເອົາຫຼາຍເນາະ ເປີດສົມທົບໃນຄລິບດຽວ. ເນາະ ໃນຈຳນວນເງິນທີ່ວ່າຍັງຂາດຢູ່ຫັ້ນນະ ຍັງບໍ່ພໍ. ອັນນີ້ຖ້າເກີດຜູ້ໃດເຂົ້າມາເບິ່ງມາຊົມເນາະ ຖ້າເບິ່ງຄລິບຍາວກໍຊິຮູ້ເດີ. ເຮົາຊິເປີດ ຍົກມືຂຶ້ນ ເຮົາຊິເປີດງົບສົມທົບຊື້ທີ່ດິນໃຫ້ນ້ອງໂອຍ ແລ້ວກະອີ່ຫຍັງ ເປີດງົບສົມທົບ ແລ້ວກະເປີດຍອດນັ້ນແຫຼະເນາະ ວ່າມີເທົ່າໃດຫັ້ນນະ ເປີດເຜີຍຍອດເງິນວ່າມີເທົ່າໃດ. ເດີພີ່ນ້ອງເອີຍເນາະ ຂໍຄວາມເມດຕາກະລຸນາສົງສານຈາກຜູ້ຫຼັກຜູ້ໃຫຍ່ໃຈດີໃຈບຸນເນາະ ທີ່ວ່າເຂົ້າມາເບິ່ງມາຊົມ ແລ້ວກະ FC ນ້ອງໂອຍເນາະ ຂໍຄວາມເມດຕາເນາະ ແລ້ວກະເພິ່ງພາບາລະມີຜູ້ຫຼັກຜູ້ໃຫຍ່ຫັ້ນແຫຼະ. ຖ້າເກີດຜູ້ໃດມີຈຸດປະສົງເນາະ ແບບວ່າຮັກແພງນ້ອງເພິ່ນ ຢາກໃຫ້ນ້ອງເພິ່ນມີທີ່ດິນທີ່ທາງເປັນຂອງເຈົ້າຂອງ ກະສົມທົບເຂົ້າມາໄດ້ຜູ້ລະ 5 ລະ 10 ພີ່ນ້ອງ ຕາມກຳລັງເດີເນາະ ໃຫ້ມັນຄົບ. ຕອນນີ້ກໍມີທາງເອື້ອຍໃຫຍ່ໃຈດີເພິ່ນຈັດເຂົ້າມາກ່ອນແລ້ວ 20,000 ບາດ ກໍຂໍໃຫ້ເພິ່ນ ຍົກມືຂຶ້ນ ຂໍໃຫ້ເພິ່ນຢູ່ດີມີແຮງ ສຸຂະພາບເຂັ້ມແຂງ ໃຫ້ເພິ່ນລ່ຳເພິ່ນລວຍເດີເນາະ. ທາງເອື້ອຍໃຫຍ່ໃຈດີບໍ່ປະສົງອອກນາມ ອັນນີ້ກໍດີເນາະ ເຮັດຫຍັງທຳຫຍັງໃຫ້ຄຶດໃຫ້ເກີດ ໃຫ້ຈະເລີນຈະເລີນເດີເອື້ອຍເດີເນາະ ຫາເງິນຫາຄຳກໍໃຫ້ໂຊກໃຫ້ໝານ ໃຫ້ໄດ້ໂບນັດຫຼາຍໆເດີເອື້ອຍເດີເນາະ. ໃຫ້ນ້ອງໂອຍມາ 20,000 ກໍໃຫ້ໄດ້ກັບຄືນໄປ 2 ລ້ານ 2 ລ້ານຫຼຽນເດີເອື້ອຍເດີ 2 ລ້ານຫຼຽນເນາະ ຫຼຽນເງິນເດືອນທີ່ເອື້ອຍທຳຢູ່ແຫຼະ 2 ລ້ານ ທີ່ປະເທດເອື້ອຍເຮັດຢູ່ຫັ້ນແຫຼະເນາະ. ສິ່ງສຳຄັນຄືໃຫ້ຢູ່ດີມີແຮງ ສຸຂະພາບເຂັ້ມແຂງເດີເອື້ອຍເດີ ທັງຄອບຄົວເຈົ້າແຫຼະເນາະ ຢ່າເຈັບຢ່າຈົນພີ່ນ້ອງເອີຍເນາະ. ສາທຸ ຕາມນັ້ນແຫຼະເນາະ. ນ້ອງໂອຍເດ້ຊະ ຊິຂອບຄຸນເພິ່ນແນວໃດ ລອງເວົ້າເບິ່ງດູ ເອື້ອຍໃຫຍ່ໃຈດີນີ້ ເວົ້າເບິ່ງດູ ຂອບຄຸນເພິ່ນດູ. ຂອບຄຸນ ຂອບຄຸນເດີທີ່ສົ່ງມາສົມທົບໃຫ້ ສົມທົບຊື້ດິນໃຫ້ນ້ອງ ສຸຂະພາບແຂງແຮງ ໃຫ້ມາ 20,000 ໃຫ້ຄືນໄປຫຼາຍກວ່າຫັ້ນອີກ. ຫຼາຍເທົ່າໃດ? 10 ລ້ານພັນລ້ານແລ້ວ. 10 ລ້ານພັນລ້ານ 10 ລ້ານພັນລ້ານບາດບໍ່? ບໍ່ແຫຼະ ລ້ານຫຼຽນຄືເພິ່ນຢູ່ແລ້ວ. ປາດໂທ້ 10 ລ້ານພັນລ້ານຫຼຽນ. ໃຫ້ສຸຂະພາບສຸດຍອດແຂງແຮງ ແລ້ວກໍຢູ່ດີມີແຮງ. ໂດຍ ເຈັບຈະໄດ້ ຄວາມໄຂ້ຢ່າສູ່ມີ. ແມ່ນ. ສາທຸ ສາທຸເນາະ. ຄວາມເຈັບຢ່າສູ່ໄດ້ ຄວາມໄຂ້ຢ່າສູ່ມີ ສາທຸ. ກະຕາມນັ້ນແຫຼະພີ່ນ້ອງເອີຍເນາະ ກະຕາມນັ້ນແຫຼະ. ອັນນີ້ກະຫຼາຍຄູ່ຫຼາຍຄົນ ກະທີມງານຢູທູບ ຫຼາຍຊ່ອງຫຼາຍຄົນເພິ່ນກະວ່າ ບ່າວລາວນີ້ມີຄົບແລ້ວແຫຼະເງິນນະ ຈັ່ງຊັ້ນຈັ່ງຊີ້ ຄືຊິມີຄົບແລ້ວແຫຼະ ຄັນຊະລາວບໍ່ມາໃຫ້ທາງນາຍບ້ານເພິ່ນມາວັດມາແທກດອກວ່າຊັ້ນ. ອ້າວ ກະຕ້ອງແທກແຫຼະ ເພາະວ່າເຮົາຊິໄດ້ຮູ້ເດ້ວ່າດິນຢູ່ໃສ ເນື້ອທີ່ເທົ່າໃດ ທຳເລມັນເປັນຈັ່ງໃດຫັ້ນນະ. ພໍເຮົາຮູ້ແລ້ວ ຜູ້ຫຼັກຜູ້ໃຫຍ່ FC ເພິ່ນກະຮູ້ກະເຫັນນຳແຫຼະ ເພິ່ນກະ ຖ້າເກີດວ່າມັນຄົບ ຫຼືມັນຂາດຈັ່ງໃດ ເພິ່ນກະສົມທົບເຂົ້າມາແບບນີ້ນະພີ່ນ້ອງເອີຍ ໃນຄວາມຄິດຂອງເຮົາອັນນີ້ເນາະ. ອັນນີ້ລະມີແຕ່ວ່າສົມທົບ ສົມທົບ ຈັກດິນຢູ່ໃສ ຈັກລາຄາເທົ່າໃດ ໃຜຊິຢາກສົມທົບເຂົ້າມານຳເຈົ້າລະ ແມ່ນບໍ່ນ້ອງໂອຍ? ແມ່ນ ເຮົາກໍຕ້ອງແທກເບິ່ງ ແລ້ວກໍຕ້ອງເຫັນເນື້ອທີ່ດິນພື້ນທີ່ວ່າເຮົາຊິໄດ້ບ່ອນໃດ ທຳເລເປັນຈັ່ງໃດຫັ້ນນະ. ໃຫ້ເພິ່ນເບິ່ງມາຊົມນຳກັນວ່າ ນີ້ ດິນຕອນນີ້ ເນື້ອທີ່ເທົ່ານີ້ ລາຄາເທົ່ານີ້ ຕອນນີ້ມີເງິນຢູ່ເທົ່ານີ້ ຍັງຂາດເທົ່ານີ້ ໃຫ້ມັນຊັດເຈນແບບນີ້ຫັ້ນນະເນາະ ພີ່ນ້ອງເນາະ. ເຮົາບັດມັກແບບນັ້ນຫັ້ນນະ ແລ້ວກໍເພື່ອຄວາມສະບາຍໃຈຜູ້ຫຼັກຜູ້ໃຫຍ່ຄືກັນ ເພິ່ນກໍຢາກເຫັນຄືກັນພີ່ນ້ອງເອີຍເນາະ ວ່າເປັນແນວໃດ ຄືທຳເລດີນີ້ໃກ້ກັນ ຄົນລະຟາກທາງເລີຍ ຍາມມາຊິລົງເອີຍຂະໜາດນັ້ນເນາະ ຊິເໝາະເຈາະຂະໜາດແທ້ ຄົນລະຟາກທາງເລີຍກັບນ້ອງສາວເພິ່ນ ນ້ອງກະແຕ. ກໍຄືເຮົາເວົ້າຫັ້ນແຫຼະ ຖ້າເກີດວ່າໄດ້ດິນແລ້ວ ປຸກກະຕຸກກະຕັອບ ພໍຢູ່ແລ້ວ ເຮົາກໍຫາລ້ຽງເຈົ້າຂອງບາດນີ້ ເລື່ອງນ້ຳໃນ ຫຼືວ່າຫ້ອງນ້ຳຫ້ອງຫຍັງກໍຂໍໃຊ້ນຳນ້ອງໄປກ່ອນ ແບບນີ້ຫັ້ນນະພີ່ນ້ອງເອີຍ ຖ້າວ່າເຮົາຍັງບໍ່ມີຫັ້ນນະ ແມ່ນບໍ່ນ້ອງໂອຍ? ໂດຍ. ເວົ້າແລ້ວກໍຄືມີນ້ຳຂວດນ້ອຍບໍ່ນ້ອງໂອຍ? ຄໍແຫ້ງເລີຍ ຢາກກິນນ້ຳເດ້ບາດນີ້. ນ້ຳຂວດນ້ອຍ ນ້ຳແພັກນ້ຳຫຍັງເຂົາມີບໍ່ໃນນີ້? ເບິ່ງດູ. ເອົາ ພີ່ນ້ອງເອີຍ ກີ້ນີ້ພັກເບຣກກິນນ້ຳເນາະ ຫາກຍັງບໍ່ທັນໄດ້ນ້ຳດອກ ນ້ຳເພິ່ນເບິດ. ກຳລັງໃຫ້ສາວໄລເພິ່ນໄປເບິ່ງໃຫ້ຢູ່ໃນລົດພຸ້ນແຫຼະ. ເວົ້າຮອດໃສແຫຼະນ້ອງໂອຍ ເຮົາເວົ້າຮອດໃສແຫຼະ? ຈັກແຫຼະ. ອ້າວ ຈັກແຫຼະວ່າຊັ້ນ. ລືມຄືກັນ. ລືມໄວແທ້ບາດ. ກະມີແຕ່ແນວນັ້ນເດີພີ່ນ້ອງເອີຍເນາະ. ກະຜູ້ໃດທີ່ວ່າເຂົ້າມາເບິ່ງມາຊົມແລ້ວ ເກີດຄວາມເມດຕາສົງສານ ຢາກສົມທົບຊ່ອຍ ເຮົາຂຶ້ນຂໍ້ມູນໄວ້ຢູ່ເດີເນາະ ຢູ່ໃນແຈນີ້ແຫຼະ ຊິຂຶ້ນແຕ່ທີແລກພຸ້ນແຫຼະເນາະ ເປັນຂໍ້ມູນຕິດຕໍ່ເດີ ເປັນເຟສ ເປັນລາຍຂອງເຮົາແຫຼະ ຕິດຕໍ່ເຂົ້າມາໄດ້ເນາະ. ຕິດຕໍ່ສົມທົບກັນເຂົ້າມາໄດ້ ຕາມກຳລັງສັດທາພີ່ນ້ອງເອີຍເນາະ ຊ່ອຍເຫຼືອຄົນທຸກຄົນຍາກ. ກິນເຂົ້າແລ້ວບໍ່ນ້ອງໂອຍ? ຍັງ ຍັງບໍ່ໄດ້ກິນ. ທັກຫາຜູ້ໃຫຍ່ເພິ່ນໄປນຳກ່ອນ. ຄິດວ່າຕອນແລງນີ້ຊິກິນເຂົ້າກັບຫຍັງ? ຖືວ່າໂຊກດີສຸດໆໄດ໋ນ້ອງໂອຍນີ້ ທີ່ວ່າຄົນແລກເພິ່ນກໍຍັງສົມທົບມາຂະໜາດນີ້ແລ້ວ ເພິ່ນຈັດກ້ອນໃຫຍ່ມາເລີຍຄົນແລກຫັ້ນນະ 20,000 ບາດພຸ້ນ. ຄິດວ່າໄປຫາຈັກເດືອນຈັກປີຈັ່ງຊິໄດ້ 20,000? ຫຶ? ຍັງບອກບໍ່ໄດ້. ໃຊ້ເວລາສ່ຳໃດຫັ້ນ ຍັງບອກບໍ່ໄດ້ເລີຍ. ທ້ອງຟ້າຄືສີແດງອັນໜຶ່ງນີ້. ສີແດງ? ມັນເປັນ ແມ່ນໃດ໋. ມັນເປັນແນວໃດ? ແບບວາບຂຶ້ນເລີຍ. ວາງໃດ? ເສັ້ນນີ້ ປະກວ້າງໆ ມັນ ໃຜກໍບໍ່ເຫັນບໍ່? ເອີ ບໍ່ແມ່ນຟ້າມາເຫຼື້ອມບໍ່? ບໍ່ນາ ແບບມັນແດງຮຸ່ງຂຶ້ນແລ້ວກໍ ໂອ້ ແດງຮຸ່ງຂຶ້ນວາງໃດ? ມັນເທິງນີ້. ບໍ່ແມ່ນຟ້າແບບມັນເປັນແສງລົງບໍ່? ບໍ່. ເປັນຕາຢ້ານຢູ່ບໍ່? ແບບມັນເປັນແບບ ນີ້ຄືແບບໃຕ້ໄຟນະ ວາບຂຶ້ນແລ້ວ. ແມ່ນການເຍືອງໂຄມບໍ່? ບໍ່ ເຍືອງໂຄມມັນຍັງຊິຮຸ່ງເບິດທີບນີ້. ວາງໃດອັນນັ້ນ? ເຊິ່ງນີ້ເລີຍແຫຼະ. ເຊິ່ງຫຼັງຄາເຮືອນເຂົາເທິງນີ້. ປາກົດຕະການປີສັງຊະ ເປັນປາກົດຕະການຫຍັງເວົ້າ? ອໍ ເພິ່ນໂທມາແລ້ວ ຜູ້ໃຫຍ່ໃຈດີ. ດຽວໆໆ ຢາກຄຸຍກັບເພິ່ນ. ນ້ອງໂອຍວ່າແສງໄຟວາບຂຶ້ນວ່າຊັ້ນ. ເຮົາຜູ້ນັ່ງຢູ່ນຳກັນຢູ່ນີ້ບໍ່ເຫັນ ເຫັນແຕ່ຟ້າມາເຫຼື້ອມຕອນນີ້ ພີ່ນ້ອງເອີຍເນາະ. ຄັບຜົມ ຄັບ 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 ສະຫວັດດີຄັບ. ครับ ເຊືອກໄມ່ຄ່ອຍຕຶງເທົ່າໄຫຼ່. ຄັບ. ຄັບ ຄັບ ຄັບຜົມ. ຄັບຜົມ ຄັບ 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 ຕອນນີ້ຜົມກໍຢູ່ກັບນ້ອງໂອຍນັ້ນແຫຼະ ພີ່ຈະຄຸຍກັບເຂົາໄໝ? ຄັບ ນ້ອງໂອຍ ສະບາຍດີ. ສະບາຍດີ. ຜູ້ໃຫຍ່ໃຈດີ. ດີໃຈໄໝ? ດີໃຈຄັບ. ຈະທຳໄດ້ໄໝລູກ? ຈະທຳໄດ້ໄໝ ເຂົາຖາມ. ທຳໄດ້. ທຳໄດ້ເນາະ. ໂດຍ. ອັນນີ້ເປັນແມ່ກໍແລ້ວກັນ. ຄັບ ເພາະວ່າ ຮຽກແມ່. ເຕັມໃຈທີ່ຈະຊ່ວຍ ແຕ່ຕ້ອງຊ່ວຍກັນສົມທົບຫຼາຍໆຊ່ອງ ເຜື່ອເຂົາມີມາເທົ່າໃດເທົ່າໃດ ຂາດເຫຼືອເທົ່າໃດ. ໂດຍ ໂດຍ. ແມ່ກໍຈະອອກສາຍກັບພີ່ບ່າວລາວ ແລ້ວກໍໃຫ້ເປັນຄົນຂະຫຍັນ ຊື່ສັດ ໄປທຳງານຊ່ວຍບ່າວລາວ ໄດ້ກໍເກັບໄວ້ກັບບ່າວລາວ ເວລາໄມ່ມີກໍຄ່ອຍຂໍໃຊ້. ໂດຍ ໂດຍ. ໄດ້ໄໝແບບນັ້ນ? ໂດຍ. ແລ້ວກໍມັນຫາໄມ່ໄດ້ນະ ລູກແບບເນີ້ຍ. ໂດຍ. ແລ້ວກໍແມ່ກໍໂດນມາຫຼາຍເຄສແລ້ວແຫຼະ ທີ່ປະເທດລາວ ແຕ່ຍັງໄມ່ເຄີຍເຂັດ ກໍຍັງຈະມາຊ່ວຍເຄສນີ້ ຄິດວ່າຈະເປັນສຸດທ້າຍ. ໂດນໄປຫຼາຍເຄສວ່າຊັ້ນ. ໂດຍ ໂດຍ. ເອົາ ນ້ອງໂອຍຈັບ. ຄຸຍກັບເພິ່ນ. ແມ່ໂດນໄປຫຼາຍເຄສ ຫຼາຍເຄສແລ້ວທີ່ເຂັດ ແຕ່ໄມ່ເຂັດ ແລ້ວກໍ ແຕ່ໄມ່ເຂັດ ກໍຍັງຈະມາເຄສຂອງນ້ອງໂອຍ. ຄົນໃຈບຸນຂອງຈິງ. ໂດຍ ໂດຍ. ຄົນໃຈບຸນຂອງຈິງ ເຂົາຮຽກວ່າ ຍັງໄມ່ບອກວ່າຈະ ເລື່ອງທີ່ດິນນີ້ວ່າຈະໂຍນລົງໄປເທົ່າໄຫຼ່ ລໍໃຫ້ບ່າວລາວບອກ ກຳລັງຈະເຂົ້າໄປດູຂອງຊ່ອງບ່າວລາວ ເມື່ອກີ້ບອກ ຄັບຜົມ ດູຊ່ອງພັນລະຍາບ່າວລາວ. ໂອເຄ ພີ່ນ້ອງເອີຍນະ ຈົບຄລິບໄວ້ສ່ຳນີ້ກ່ອນເດີ. ວ່າຈະ ຖ້າຟັງຕໍ່ EP ທີ 2 ມັນຊິຍາວ ພີ່ນ້ອງເນາະ. ຈະມີຊ່ອງ